महामंत्री कुशध्वज महाराज आज हूँ से पुण्यमय दिवस आउ ए पुण्यमय दिवस आंभर इष्ट देवी माँ पाताल भैरवी मंदिर को जाई दीर्घ 6 मास पूजार्चना करी फेरी आसबि निजर राजउआस को माँ मंदिर फेरिबा पर्यंत ए मोर पातालपुर साम्राज्यर दायित्व एवं कुमारी सुचित्रार दायित्वटा केवल आपणक उपरे रहिला महामंत्री कुशध्वज केवल आपणक उपरे ही रहिला। ठीक अच्छे महाराज महाराज यही देखु आपणक झील सुचित्रा आसुचंती परंतु साक्षात ठीक अच्छे महामंत्री कुशध्वज आपण जाइपारंतु महामंत्री कुशध्वज। ठीक अच्छे महाराज महामंत्री एटा होउछ मो पाई उचित समय आउ उचित समय रे मोर एकमात्र झ अली अली कुमारी सुचित्रा को साक्षात करी ओ चली जीवी माँ पाताल भैरवी मंदिर को आउ दीर्घ 6 मास पूजार्चना करी फेरी आसबि ए मोर राजउआस को। पिता पिता घेन मोर भूमिष्ठ प्रणाम। सौभाग्यवती भवलो माँ आलो ये माँ सुचित्रा हाँ पिता मु चाहूले तत साक्षात करने हेले तू निजे आस मत करिछु साक्षात। पिता अरे माँ एमिति क्यों कार्य पड़ेला जे आपण मो सहित साक्षात करबा पे उचित मने कले कार्य हाँ अरे माँ सुचित्रा तो पाखरे ना मोर विशेष कार्य अछि रे माँ सुचित्रा विशेष कार्य अछि ताहिले खरी के कहू नांते ठीक अछि रे माँ तू मन दे सुनु था आउ सब मु गोटी गोटी करी प्रकाश करूछि। ठीक अछि पिता ए शुभ बेला रे ए शुभ प्रभात रे निश्चिंत रहिथिबु ए राजउआस रे जीबि आलु माँ सुचित्रा देवी मंदिर हो हो तू सुन दियालो मोर हो तू सुन दियालो मोर। आलु ये माँ सुचित्रा गोटे माँ पूजा पाए आउ जने माँ को अनुमति मागे मालो मंदिर जीवाकू गोटे माँ पूजा पाए आउ जने माँ को अनुमति मागे मालो मंदिर जीवाकू पूर्ण होइछे कामना हेला मांक करुणा से सका से आलमा हरिबी तांकु अर्चना मेलनी मागुछ बुढ़ा पुओ तोहर हो हो तू सुन धियाल मोर हो तू सुन धियाल मोर। ए मोर पतलपुर साम्राज्यर मंगल सकाशे
ଆଉ ତୋରି ମଙ୍ଗଳ କାମନାର୍ଥେ ଆମ୍ଭର ଇଷ୍ଟଦେବୀ ମା ପାତାଳ ଭୈରବୀଙ୍କ ପାଖରେ ଦୀର୍ଘ 6 ମାସ ପୂଜାର୍ଚ୍ଚନା କରିବା ପାଇଁ ମୁଁ ମାନସିକ କରିଦେଇଛି ରେ ମା ସୁଚିତ୍ରା, ମୁଁ ମାନସିକ କରିଦେଇଛି। ଆଜି ସେଇ ମାନସିକ ପୂରଣାର୍ଥେ ତୋତେ ଏ ମୋର ରାଜ ଉଆସରେ ଏକୁଟିଆ ଛାଡ଼ିଦେଇ ମୁଁ ଚାଲିଯିବି ମା ପାତାଳ ଭୈରବୀଙ୍କ ମନ୍ଦିରକୁ। ଆପଣ କହିଲେ ପିତା, ଅରେ ମା, ପିଲାଟି ଦିନରୁ ଆଜି ପର୍ଯ୍ୟନ୍ତ କେବେ କୌଣସି ଦିନ ଏ ରାଜ୍ୟରେ ଛାଡ଼ି ଚାଲି ଯାଇନାହାନ୍ତି ଆପଣ। ଅରେ ମା ହେଲେ ସୁଚିତ୍ରା, ଆଜି କହୁଛନ୍ତି ଦୀର୍ଘ 6 ମାସ ପାଇଁ ମନ୍ଦିର ପ୍ରାଙ୍ଗଣ ଚାଲିଯିବେ। ଅରେ ମା, ଏ ପିତା, ଏ ଆପଣଙ୍କ ଗେହ୍ଲା ଝିଅ ସୁଚିତ୍ରା ସେ କଣ ତା ପିତା ବିନା ବଞ୍ଚି ପାରିବନି ପିତା, ତା ପିତା ବିନା ବଞ୍ଚି ପାରିବନି ସେ। ହେ ମା ସୁଚିତ୍ରା, ତୁ କହିବା କଥାଟା ମୁଁ ସବୁ ବୁଝିପାରୁଛି ରେ ମା, ତୁ କହିବା କଥାଟା ମୁଁ ସବୁ ବୁଝିପାରୁଛି। କାହିଁକି ନା ପିଲାଟି ଦିନରୁ ଏପର୍ଯ୍ୟନ୍ତ ତୋତେ ଯେଉଁ ସ୍ନେହ ମମତା ଦେଇ ବାନ୍ଧି ରଖିଛି, କ୍ଷଣିକ ମୁହୂର୍ତ୍ତେ ନ ଦେଖିଲେ ମୋର ଆଖି ଦୁଇଟା ଥାଇ ମଧ୍ୟ ମତେ ଅନ୍ଧ ପ୍ରାୟ ଲାଗେ ରେ ମା ସୁଚିତ୍ରା, ମତେ ଅନ୍ଧ ପ୍ରାୟ ଲାଗେ। ଦଣ୍ଡେ ନ ଦେଖିଲେ ତୁଣ୍ଡରେ ବୋନ ବସଇଲିର, ହେଲେ ଆଜି ଦୀର୍ଘ 6 ମାସ ତୋତେ ମୋର ରାଜ ଉଆସରେ ଛାଡ଼ିଦେଇ ମା ପାତାଳ ଭୈରବୀଙ୍କ ମନ୍ଦିରରେ କେମିତି ବଞ୍ଚି ପାରିବି ସେଇଟା ଭାବିଲା ବେଳକୁ ମୋ ପାଖର କଲେଜା ଟିକି ଟିକି ହେଇଯାଉଛି ରେ ମା, ମୋ ପାଖର କଲେଜା ଟିକି ଟିକି ହେଇଯାଉଛି। ଆପଣ ଯେତେବେଳେ ଯିବା ପାଇଁ ନିଷ୍ପତ୍ତି ନେଇ ସାରିଛନ୍ତି ସେଥିରେ ମୁଁ ବାଧା ସୃଷ୍ଟି କରିବି କେମିତି? ଯାଆନ୍ତୁ ପିତା, ନିଶ୍ଚିନ୍ତରେ ଯାଆନ୍ତୁ, କିନ୍ତୁ ଯେତେ ଶୀଘ୍ର ପାରିବେ ମା ପାତାଳ ଭୈରବୀଙ୍କ ପୂଜା ଅର୍ଚ୍ଚନା ସାରି ଲେଉଟି ଆସିବେ ପାତାଳକୁ। ଆରେ ମା ସୁଚିତ୍ରା, ମୁଁ କାହିଁକି ବିଳମ୍ବ କରିବି ରେ ମା, ମୁଁ ବିଳମ୍ବ କରିବିନି। ଯେଉଁଦିନ ମାଙ୍କ ମନ୍ଦିରରେ ଦୀର୍ଘ 6 ମାସ ସମ୍ପୂର୍ଣ୍ଣ ହୋଇଯିବ ମୁଁ ଅବିଳମ୍ବେ ଫେରି ଆସିବି ତୋରି ପାଖକୁ। ଅରେ ମା, ଅବିଳମ୍ବେ ଫେରି ଆସିବି ତୋରି ପାଖକୁ। ଠିକ ଅଛି ପିତା, ତାହେଲେ ଆପଣ ଯାଆନ୍ତୁ, କିନ୍ତୁ ଯିବା ପୂର୍ବରୁ ମୁଁ ଆପଣଙ୍କୁ କିଛି ଅନୁମତି ମାଗିବାକୁ ଚାହେଁ ପିତା, କିଛି ଅନୁମତି ମାଗିବାକୁ ଚାହେଁ। ଅନୁମତି? ହଁ ପିତା। ଆରେ ମା ସୁଚିତ୍ରା, ମୁଁ ପରା ତତେ ଅନୁମତି ମାଗେ ମା ପାତାଳ ଭୈରବୀଙ୍କ ମନ୍ଦିରକୁ ଚାଲିଯିବା ପାଇଁ କହୁଛେ, ଆଉ ତୁ ପୁଣି ମୋତେ କେଉଁ ଅନୁମତି ମାଗିବା ପାଇଁ ଇଚ୍ଛା କରିଛୁ ରେ ମା? ନାଇଁ ନାଇଁ ରେ ମା ସୁଚିତ୍ରା, ମୁଁ ତୋତେ ଅନୁମତି ଦେଇପାରିବିନି ରେ ମା ସୁଚିତ୍ରା, ମୁଁ ତୋତେ ଅନୁମତି ଦେଇପାରିବିନି। ପିତା, କେତେ ଆଶା ଭରସା ନେଇ ଧାଇଁ ଆସିଛି ମୁଁ ଆପଣଙ୍କ ନିକଟକୁ। ପିତା, ମନା କରନ୍ତୁନି। ଏଇଟା ତ ସତରେ ମା, କାହିଁକି ନା ପିଲାଟି ଦିନରୁ ଏପର୍ଯ୍ୟନ୍ତ ତୁ ଯେଉଁ ସମୟରେ ଯାହା କହି ଚାଲିଛୁ ମୁଁ ଆଜି ତକ ସବୁ ପୂର୍ଣ୍ଣ କରି ଚାଲିଛି। ହେଲେ ଆଜି ତୋତେ ବାରଣ କରିବି, ହେଲେ ତୋ ମନରେ ଅନେକ କଷ୍ଟ ହେବ, ଆଉ ତୋ କଷ୍ଟଟାକୁ ଦେଖି ମୁଁ ତିଳେ ମାତ୍ର ସହ୍ୟ କରିପାରିବିନି ରେ ମା ସୁଚିତ୍ରା। ଠିକ ଅଛି ରେ ମା, ତୁ କେଉଁ ଅନୁମତି ମାଗିବା ପାଇଁ ଇଚ୍ଛା କରିଛୁ, ଆଉ ବିଳମ୍ବ କାହିଁକି? ଅବିଳମ୍ବେ ପ୍ରକାଶ କରେ ରେ ମା, ଅବିଳମ୍ବେ ପ୍ରକାଶ କର। ଠିକ ଅଛି ପିତା। ପିତା, ଅରେ ମା, हे पियारा अनुग्रह कर मेलाणी कर सतरा फूल बने
हरे माँ सखी सहचरी अछंती मोरी अपेक्षारे छंती आलो ये माँ सुचित्रा कुहतु पिता ए सुना पंजुरी सारी जदि मुक्त आकाश रे उड़ीबा पाई इच्छा करुछि ले आज तू पिताटा तोते कौन बारण करि पारिबो कि रे माँ सुचित्रा तामने मु अरे माँ मु तोते निश्चिंत मनरे मेलानी देउछि ले गोटिए कथा कौन पिता संध्या न हेउणु हेउणु पुनश्च फेरी आसबु एई आम सुना पंजुरी को पहले जीवा पूर्व हे न मोर भूमिष्ठ प्रणाम अरे माँ मंगलमय हो तोहर यात्रा पथ अविलंबे फेरी आसबु ए मोर राजउआसକୁ